မင်္ဂလာညချမ်းပါရှင်။11ရက်တန်ရဲ့ April 24ရက်နေ့ညပိုင်းသတင်းတိုက်ထုတ်လွှင့်မှုအစီအစဉ်ကိုစတင်ပါရမယ်။ဒီနေ့တင်ဆက်ပေးမယ့်သတင်းတွေကတော့ COVID-19 ပိုးကအပူချိန်မြင့်နေရာများမှာကြာကြာမခံဟုသုတေသီများဆိုတဲ့အတွက်နေပူဇာလုံရေးဆန်သက်တဲ့မတင်ကျန်းမာရေးဝန်ကြီးဌာနကိုမေးသွားမယ်လို့နိုင်ငံတော်ဤတိုင်ပင်ခံပုဂ္ဂိုလ်ဆိုတဲ့သတင်းမတရားမျိုးနယ်မှာအသက်80အရွယ် COVID-19 လုနာအမှတ်စဉ်132အမျိုးသားမှာလေပြတ်ဝေဒနာခံစားနေရသူဖြစ်တဲ့သတင်းတယုတ်ဆောင်မေးရစာကိုတာမွေမျိုးနယ်တရားရုံးမှာပုံမှ306နဲ့ချုံမိန်တောင်းပြီး6ရက်ရမန်းယူတဲ့သတင်းအဆရှိတဲ့သတင်းတွေကိုတင်ဆက်ပေးသွားမှာပါ COVID ပိုးကအပူချိန်မြင့်နေရာများမှာကြာကြာမခံဟုသုတေသီများဆိုတဲ့အတွက်နေပူဇာလုံရေးဆန်သက်တဲ့မတဲ့ကျန်းမာရေးဝန်ကြီးဌာနကိုမေးသွားမယ်လို့နိုင်ငံတော်ဤတိုင်ပင်ခံပုဂ္ဂိုလ်ဆိုတဲ့သတင်းကိုတင်ဆက်ပေးပါမယ် COVID-19 ရောဂါပိုးကိုကာကွယ်ဖို့အတွက်နည်းလမ်းအမျိုးမျိုးရှာဖို့လိုအပ်ပြီး COVID ပိုးကအပူချိန်မြင့်တဲ့နေရာတွေမှာကြာကြာမခံဘူးလို့သူတွေတွေကဆိုတဲ့အတွက်နေပူဇာလုံဖို့ကိုအားပေးရင်ကောင်းမလားဆိုတာကိုကျန်းမာရေးဝန်ကြီးဌာနကိုမေးသွားမယ်လို့နိုင်ငံတော်ဤတိုင်ပင်ခံပုဂ္ဂိုလ်တောင်ဆန်းစုကြည်ကပြောပါရယ်အဆိုပါနီးလန်းကိုစမ်းကြည့်ရင်ကောင်းမလားလို့စဉ်းစားနေပြီးကျန်းမာရေးဝန်ကြီးဌာနကိုမေးမြန်းအောင်မှဖြစ်ခါဝန်ကြီးဌာနဘက်ကသဘောတူမှလုပ်ရင်ကောင်းမယ်လို့အေဘီလာ24ရက်နေ့မှာပြုလုပ်ခဲ့တယ်COVID-19 ကာကွယ်ထိန်းချုပ်ကုသရေးလုပ်ငန်းတွေမှာပါဝင်ဆောင်ရွက်နေတဲ့ချင်းမိနယ်ကပြည်သူများနဲ့ video conferencing ဖြင့်အပြန်အလှန်ဆွေးနွေးခဲ့ရမှာထည့်သွင်းပြောကြားခဲ့တာဖြစ်ပါတယ်။ဒီလိုပြောနေတာတော့ကြားပါပြီ။ဒီတလားလောက်ခဲ့ရပေါ့နော်။ဟိုအပူချိန်မြင့်တဲ့နေရာတွေမှာဆိုလို့ရှိရင် COVID ကပိုပြီးသက်သာတယ်ဆိုပြီးတော့ပြောကြတယ်တချို့က။အခုမနေ့ကဆိုလို့ရှိရင်သုတေသီပညာရှင်တယောက်ကတော့ဒါဒီ COVID ကနေပြီးတော့အပူချိန်မြင့်တဲ့နေရာတွေမှာနောက်ပြီးတော့ social time နဲ့နေရာတွေမှာဆို COVID ပိုကကြာကြမခံဘူးလို့ဆိုရင်အဲ့ဒါတော့ဘယ်လောက်ထိသေချာလဲတော့မသိသေးဘူးပေါ့နော်။အဲ့တော့အမေရိကန်မှာအများကြီးရှိတာတော့နေပူပဲ။နေပူပဲ။နေပူသားလို့ဘို့တော့နေအပင်ကောင်းလာလို့စဉ်းစားရတယ်။ပြဿနာတော့မဖြစ်နိုင်ဘူး။အသားညိုသွားတာတခုပဲရှိနိုင်တယ်။တခြားပြဿနာတော့နည်းနည်းနည်းပူဇော်သောက်သောက်လုံးလုံးမဖြစ်နိုင်ဘူးလို့ထင်ပါတယ်။အဲ့ဒါလေးတွေလည်းစမ်းကြည့်ရင်ကောင်းမလားလို့ဒါတော့မင်းတို့ကျမ်းမာရေးဝန်ကြီးဌာနအောင်မေးဦးမယ်ပေါ့နော်။မေးပြီးတော့ကျမ်းမာရေးဝန်ကြီးဌာနသဘောဒီဟာကိုလုပ်ရင်ကောင်းမယ်။အဲ့ဗီယက်နမ်မှာဆိုလို့ရှိရင်သူတို့ COVID-19 ကိုထိ ंछ ုတ်တဲ့နေရာမှာတိတ်ပြီးတော့ထိရောက်တယ်လို့အလုံးကသတ်မှတ်ရတော့ပေါ့နော်။ခုလေဒီသူတို့က200ကျော်ပဲရှိသေးတယ်200ကျော်တည်းမတက်သေးဘူးမတက်သေးတော့အဲ့ဒီသူတို့လုပ်တာတခုကတော့သူတို့ဝက်တံမှာတော့အိနေပူဇာလှုံဖို့သူတို့အားပေးတယ်လို့မျိုးကြားရတယ်အဲ့ဒီအမျိုးမျိုးတော့ရှားမှာပေါ့လက်ရှိမှာ COVID-19 ရောဂါနဲ့ပတ်သက်ပြီးပညာပေးမှုအပိုင်းတွေကိုသက်ဆိုင်ရာဝန်ကြီးဌာနများကလှုံ့ဆော်နေတယ်လို့စေတနာဝန်ထမ်းများကလည်းတက်နိုင်တဲ့ဘက်ကလှုပ်ဆောင်မှုတွေရှိနေတာဖြစ်ပါရယ်ဒီပေါ်မှာနိုင်ငံတော်ဤအတိုင်ပင်ခံပုဂ္ဂိုလ်ကကောင်ဆယ်လင်းမှာစေတနာရှိရုံနဲ့မလုံလောက်သေးပဲကျွမ်းကျင်မှုအပိုင်း training တွေလိုအပ်မှာဖြစ်ခါလက်ရှိမှာတော့ကျန်းမာရေးဝန်ကြီးဌာနကရောလူမှုကယ်ဆယ်ရေးနဲ့ပြည်လည်နေရာချထားရေးဝန်ကြီးဌာနကပါလှုပ်ဆောင်နေတယ်လို့ပြောကြားခဲ့ပါရယ်လက်ရှိမှာပြည်သူတွေတော်တော်များများကကျန်းမာရေးအတွက်ပူပန်နာတွေရှိသလိုစီးပွားရေးအတွက်အနာဂတ်အတွက်ပူပန်နာတွေလည်းရှိတယ်။တချို့ကြတော့စိတ်ဖိစီးမှုများတဲ့အတွက်အဲ့ဒါတွေအားလုံးကိုကင်တွယ်ရမှာဖြစ်ပြီးဒီရောဂါဖြစ်ပွားမှုကဘလောက်ကြာမယ်မှန်းမသိတော့တရချင်းအတွက်ပဲစဉ်းစားကြဖို့ဒေါက်ဆန်းစုကြည်ကတိုက်တွန်းခဲ့ပါရယ်။အဲ့ဒီနောက်ဧပြီလ30ရက်နေ့နောက်ပိုင်းမှာထိုင်းဘက်ကနေပြန်လာမဲ့ပြည်သူတွေကိုလက်ခံသွားတော်မှာဖြစ်ပြီးတောင်ကနဲဝင်းကျင်ရှိမှာဖြစ်ကကိုတိုင်းကိုပြည်နယ်ပြန်ရောက်အောင်အမြန်ဆုံးပို့ပေးမှာဖြစ်တယ်လို့လည်းပြောကြခဲ့ပါတယ်။ quarantine ကြတော့နေစားမှာထားလို့မဖြစ်ဘူး။မလောက်ဘူး။အဲ့ဒီမှာရှိတဲ့ဒီရန်နေပြီးတော့ဝင်လာတဲ့လူတွေအားလုံးကိုသုံးပတ်တောင်းဝင်ယူဖို့ဆိုတော့မဖြစ်နိုင်ဘူး။သူတို့ရဲ့ဒီကကနေတော့တောင်းဝင်ယူရမှာပေါ့။အဲ့တော့ဒီလိုပြန်လာတဲ့အလုပ်သမားတွေဟာဒီတိုင်းပြေလုံးပြန်သွားပြီဆိုလို့ရှိရင်ယောဂဖြစ်တဲ့လူပါမလားမပါမလားဆိုတာလည်းအသေးစိတ်ချပြောလို့မရဘူး။ပါပြီဆိုလို့ရှိရင်ကိုပထင်းတဲ့နေရာမှာဖြစ်တာလည်းဖြစ်နိုင်တယ်။အဲ့တော့ကျွန်တော်တို့ကတော့အခုတည်းကကြိုတင်ပြီးတော့ပေါ့နော်ဘယ်နေရာမှာလိုအပ်ချက်ပေါ်လာလို့ရှိရင်ဘယ်လိုဘလောက်မြန်မြန်ဖြည့်ဆည်းပေးနိုင်လဲဆိုတော့ကျန်းမာရေးဝန်ကြီးဌာနကလည်းအမြဲစဉ်းစားပြီးတော့ဆောင်ရွက်နေပါတယ်အခုချိန်မှာနိုင်ငံတော်ဤတံမီခံပုဂ္ဂိုလ်ကတိုင်းဒေသကြီးနဲ့ပြည်နယ်အလိုက်တာဝန်ရှိသူတွေနဲ့ဗီဒီယိုကွန်ဖရင့်စင်းအပြန်အလှန်ဆွေးနွေးမှုကိုရက်ချားအလိုက်လှုပ်ဆောင်နေတာဖြစ်ပြီးနောက်ထပ်လည်းလက်ရှိ COVID-19 positive လူနာများနဲ့ဗီဒီယိုကွန်ဖရင့်စင်းဖြင့်လိုအပ်ချက်တွေကိုသိနိုင်ဖို့ဆွေးနွေးမဲ့အစီအစဉ်များကိုလည်းလှုပ်ဆောင်ဖို့ရည်ရွယ်မဲ့အကြောင်းပြောကြားခဲ့ပါသည်
မတရားမျိုးနယ်မှာအသက်80ရွယ်ကိုဗစ်-19လူနာအမှတ်စဉ်133ဦးသာမှာလေးဖြတ်ဝေဒနာခံစားနေရသူဖြစ်တဲ့တဲ့တင်ကိုတက်ဆက်ပေးပါမယ်။မန္တလေးတိုင်းဒေသကြီးမတရားမျိုးနယ်မှာနေထိုင်တဲ့အသက်80ရွယ်ကိုဗစ်-19လူနာအမှတ်စဉ်133ဦးသာမှာလေးဖြတ်ဝေဒနာခံစားနေရလို့မန္တလေးပြည်သူ့ဆေးရုံကြီးမှာဆေးဝါးကူတာမှုခံယူနေရသူဖြစ်ကော လက်ရှိမှာသူနေထိုင်ခဲ့တဲ့ရပ်ကွက်ကိုလော်ချောင်းပြုလုပ်ထားပြီးမတရားမျိုးပေါ်ရှိဈေးအလုံးကိုလည်းယာယီပိတ်သိမ်းလိုက်တယ်လို့သိရပါဗျ။မတရားမျိုးအမှတ်2ရပ်ကွက်မှာနေထိုင်တဲ့အသက်80ရွယ်အမျိုးသားမှာလွန်ခဲ့တဲ့တနေ့ခန့်မှစတင်ကလေဖြတ်ဝေဒနာခံစားနေရလို့နေအိမ်မှာမိသားစုနဲ့အတူနေထိုင်ပြီးဆေးဝါးကုသမှုခံယူနေရသူဖြစ်ပြီးအဲ့ဒီလိုလေဖြတ်ဝေဒနာခံစားနေရလို့မတော်မလာနိုင်တာ
ဒီနေ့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 ဒ
ในกองเวทนาพิเศษตัวอย่างเคยเสียหมดพิโลกเขวีเอวิลานัสเตียมาโรนิทัยมาเก้าพิโลมาเตียมิวมาแมนเดลีปิดูเสียงจีดูเสียวกุตามุขยุยอัจเจลุมกุญย์เต็งกาเนยาวชิลาเกลุติฮาวารี มันเลยไปดูเสียงจีดูยาวชิลายามาโรอันนี้มีตากูแต่เดียลูน่าพี่ตั้มแบบีจะคุยหนึ่งมูน่ายาอยู่เป๊ปุสิสิกยามาก็เวนัยเดียจะคุยพี่มาโพสต์ย้อนกลับไปด้วยสิพี่จ้าจะมาอีเนอะอะไรต่างวิจิตรนักก็เอบิลานัสเซตต้องยันยาชนายก็ตรงนี้ตีบิวทุกอย่างเกี่ยวกับเรื่องลูน่าเนี่ยนี่แกที่ด้วยแกตุ้มยาโก้พอทุกก็ฟัสลารีคอร์เรจินสามีตัวเมลูมาเจียมิวเนี่ยช่วยด้วยโอชอยอุจิตรนามาส่งเสียงดีอามาเร ลุงนะก็เขาคุณนะก็ที่มาเรียนรู้เรื่องโบว์ดูตัวตัวย้อนกันมาเลเซียดูตัวเต้นว่าไอ้ย้อนกันตัวเดียร์นี่ผู้ว่าตัวมีตาซูเน่ตัวมีตาซูคนนี้เนี่ยวันนี้ที่นี่ใส่ยูบิโดมาย้อนกันเส้นไหนอ๋อตัวรู้ว่าบ่ผู้ก็ยังมาบ่เนาะใช่จะต้องเลิกมาตัวตัวคนนี้อะไรก็น่าจะตัวอะไรกันตัวอะไรมันเนี่ยเว้ยฉันเอาไอ้อันนี้มาที่วิจัยอาศัยกองโลบิโดมาดูบางคนยังกองโล ว่าเราทำเลยว่าเราแก่เดี๋ยวเราเมื่อเรียนมีมาดีเรื่อยๆเลยนะแต่หน้าจริงๆเลยนะแต่หน้าจริงๆเลยชีวะจำนวนว่าดีนิดเดียวก็ลงไปได้ดีนิดเดียวไปได้แต่มันเนี่ยก็จำนวนว่าไอ้ยาพิษเชื้อมาเนาะพิษเชื้อว่าดีพิษเชื้อมาว่าโอ้ได้เลยจังจ้าเลยโอ้ดีเอ๋ยดีเอ๋ยพิษเดียวก็จะได้จ้าเลยจำนวนว่าจะลงเปลี่ยนเส้นวิโรจงมีจ้าจุจะเสียวมาสามจีบเสียวมาสามจีบอ่าแล้ว ที่เราจำนวนมันเนี่ยตายไปเยอะอ่ะส่วนเราตัวนั้นสัตว์ใจมาสูรุเอาแต่จำนวนดูดวงยาเลยว่าเนี่ยนี่เราไม่รู้เลยเนี่ยอ๋อเนี่ยโอ้ดีเนี่ยดีเนี่ยจำนวนภาษาอย่างนั้นก็จะได้สีเราเนาะภาษาไทยเนี่ยภาษาอย่างนั้นเลยอ๋อสีว่าที่ว่าจังจะสีเราอารมณ์ไปด้วยจำนวนมันเนี่ยว่ารู้เลยเด็กไปใครเลยเนี่ยโอ้สัตว์ดูว่าจำนวนรู้เป็นลักษณะเช่นเดียวกันดีอยู่เลยโอ้โห มาดีเลยค่ะจ้าจันนรุว่าดีนิดเดียวเสียบ่ดีนิดเดียวจันนรุยาวเราตุลุสัตว์ก็เลยเอาคนรู้ไม่เนี่ยมีคนไล่ในเราไล่ในเอาสิบอย่างจันนรุที่เอซาร์จันนรุกันได้เลยจ้าวันนั้นเราดีบ่แล้วชิมะมาเจียมิวปอชิลงเงี้ยมีอะไรไปเต็งจีนเพียงจะสิเอป่าวเวสิมีอาลงเนปัสยังชาเนี่ยสาตว์สายมีอะไรมาเจียมิวเนี่ยสิเป็นตายก็มาจิกาเอบิลันนัสเลียมาซาติงก็คิดจะไปเต็งไล่ดารีพิโลทารีลุติฮาวาเร และชิมาโร่อดีตลูนาโกแมนเดลิมิโอชิแกนอนดีเซียงตุเลือกยังวีเซวากุตามุปิทาเรลูเลติอาบารีเต้าสาวมีอาซาโกตามวิมิโอเนติอาโยมาปงมาต้องคนชาวเนชงไม่ดาวมีชาวเยเมนยูเรตเรงโกเดซับิวามิเอ็งกูมิโอตมีอาอัสเซเนปัตเตพิเศษอาบาวิพิเศษชูเนปัตตาโลอามุเปนพันซีแคนทายาเรเต้าสาวมีอาซาโกเอบิลันนัสเลียกาตามวิมิโอเนติอาโยมา ปงมาต้องคนชาวเนชงไม่ดาวยามันอยู่แก่บีอินสิงทอมาชงไม่ไปเลยเดี๋ยวลุติอาวารีทีนี้เราสั่งจักรอชาวเยเยมันไปได้ตาพี่บีเตียมาสวยตีจ้าปงมาต้องคนชาวเนชงไม่ดาวทาบีตัวไม่มาบ้าเบไม่อยากจะเอาเทปไปพิจารณาตามวิมุนเนตรีพยัญชนะยี่ยาชีอุ้งเสวกับพี่อาวารีทีนี้เราสั่งจักรอเยมันไปเลยแต่ยามาสวยดีกูเนาะต้องคนชาวเนชงไม่ดาวทาเร ตัวไม่มาบ่าวไม่อยากจะเดียวแค่ยงเย่ยังมาหูดีกูยังมาปีเลยเราเสียงอะไรนี่ที่เสียงอะไรนั่นเท่านั้นเสียงนี่ที่ช่วงไม่ปีเลยยังไงก็ไม่รู้นั่นเนาะไอ้ที่นี่ช่วงไม่ปีเลยไปเลยแต่มีเพื่อตัวกูเดียวสามีอาซาอับปาวเวลูโชกะช่วยเป้ากันมิวเนชีนี่เตอีมาอัศเนปักเคเรลุสก้า
เอวิลาคนนี้ยังในบ้านก็เองกูมีตั้งมีเยมีเก็บผิดตัวก็เดี๋ยวลูกพี่ลูกก็อามุ่งเพื่อแต่งจ้าเชียร์เดี๋ยวสามีอาซาสนิทผิดตัวเนี่ยจะเข้ามาผิดตัวตรงอู่กูมีเอากระเป๋าอยู่เนี่ยช่วยป้องกันเนี่ยมีเยสักแค่มาป้องมาเลี้ยงกูเนี่ยอามุ่งเพื่อแต่งจ้าเก็บไปช่วยป้องกันเยสักแค่ก็เดี๋ยวสามีอาซาป้าตรงอู่กูป้าง่ายง่ายชาชาตาจีป้องมาตรงเนี่ยเลี้ยงยังสาวตรงเนี่ยงามยังสาวตรงอาลีเนี่ย ติดติดเลยสาเรื่องมาเมียพี่มุ่งเพื่อไปเกเรลุติอาบารีเอรีน่าเที่ยวสาวเมียสาวในสันนิพิตุโรฮามียารีเนสเปตุเต็งชาวเกษตรที่เกบีตายนั่นแหละก็ยังพูดกับเมียสาวสันนิพิตุมาพูงงพูงขอพูพูเนเมียสาวยังจะไปอังลุนสู้สู้ตุโรตงโกเอบิลาโกยยังไปงับพันสิมีเกบีมียารีมีมาเยสักแห่งตัวตายอันนั้นเกเรลุติอาบารี เอริกาเดเซตุโรโกยังคงมีตัวเปลี่ยนเลยผู้สาวเก็บมีอาซากุโรตามุ่ยมุ่ยในเยสักแห่งมาชกท้าเกเรลุติอาก็ทีนี้มาโรปงมาต้องคุ้มชาวเนช่องไม่ต้องจะแม่ยาอยู่เกล้าพิจารณาลุติอาบารีอะไรแบบนี้เนี่ยอย่าไปตระหนี่กูจะให้ทั่วเลยเดเซปีกีราวาชิชูน่าสิบจารีตัวเลจิสุทูเป็นเดชิบารีมิงลาชิยันยาเจนลิวไปใส่ในจับบาดิเช่น